གཙོ་བོ་ཡེ་ཤུའི་ཏེ་གུན་མོལ་ལིན་ཡོད་ཏུས་ཡ་ཧུ་དཱ་པའེ་དུ་ཁང་ངི་འུ་སྐྱོང་ཞིག་ཡོངས་ཏེ་པིག་དོང་ཙུགས་ཏེ་ཁོང་ང་ཟེརས། ངའེ་བུ་མོ་དག་ས་རང་ཤི། ཨིན་ནའང་ཉེ་རང་སྐྱོད་དེ་ཉེ་རང་ངི་ཕྱག་ཁོའེ་ཀ་བོར་ར་ཛད་ན་ཁོ་སོན་ཨིན། ཡེ་ཤུ་དང་ཁོང་ངི་ལོབ་ཕྲུགས་གུན་ཞངས་ཏེ་འུ་སྐྱོང་ཉམ་པོ་སྐྱོད་ད་ཛདས། ཏེ་ནེ་ཏུས་ལ་བུད་ཁན་ནི་ལོ་12་ནེ་ཕར་ལ་ཏུས་གྱུན་ཟུགས་པོ་ཞིག་ཅེས་སི་ཟུར་མོ་ཡོད་ཁན་ནི་བུ་མོ་ཞིག་ཡེ་ཤུའི་གྱབ་ནེ་ཡོངས་ཏེ་ཁོང་ངི་ན་བཟའེ་གྲུ་ཞིག་ག་ལག་པ་ཏུགས། ཁོའེ་ཁོ་རང་ངི་སེམས་སི་ནང་ང་སམ། གལ་ཏེ་ཁོང་ངི་ན་བཟའ་ལག་པ་ཐུག་ན་ངའེ་ཟུར་མོ་གྱལ་ལ་ནོག། ཡེ་ཤུའི་གྱབ་ལོག་ག་ཟིགས་ཏེ་བུ་མོའ་མོལས། བུ་མོ་སེམས་དེ་ཅོས། ཁྱོ་རང་ངི་ཏད་པའེ་ཁྱོ་རང་ཕན་ཅུགས་ཏེ་ཨིན། ཏེ་ནེ་མར་ལ་ཁོའེ་ཟུར་མོ་གྱལ། ཡེ་ཤུ་འུ་སྐྱོང་ངི་ཁང་པའེ་ནང་ང་སྐྱོད་ད་ཅིག་གླིང་བུ་ཕུ་ཁན་ནི་མྱ་ངན་ནི་ཉགས་ཕུ་ཨིན་ཡང་མི་གུན་ཀུ་ཅོ་ཏང་ངིན་ངུ་ཨིན་ཟིགས། ཡེ་ཤུའི་ཁོང་གུན་ལ་མོལས། བིངས་ཏེ་སོང་། བུ་མོ་བོ་མ་ཤིའ་ཉིད་ལོགས་ཏེ་ཨིན། ཨིན་ནའང་ཁོང་གུན་ནི་ཁྲེལ་གོད་ཏངས། ཁོང་གུན་ཕི་ལོག་ག་ཕིངས་ཏེ་སྟིང་ནེ་ཡེ་ཤུ་བུ་མོ་ཡོད་སའེ་ནང་ང་སྐྱོད་དེ་ཁོའེ་ལག་པའ་ཐམས་ས་ཅིག་བུ་མོའ་སྲོག་ལོགས་ཏེ་ཐོབ་ཡང་ཀོག་ལངས། ཡང་ཏེའི་ནས་ཚུལ་བོ་ཡུལ་གང་པོའེ་ནང་ང་ཕེལ། བུ་མོའེ་ཁང་པ་ནེ་གཙོ་བོ་ཡེ་ཤུ་བིངས་ཏེ་སྐྱོད་ཟ་ནེ་ཞ་ར་ཉིས་ཁོང་ངི་སྟིང་རང་ནེ་ཡོངས་ཏེ་ཀུ་ཅོ་ཏང་ངིན་ཟེརས། གྱལ་པོ་དཱ་བིད་དི་ཕུར་གྱུད་ང་ཞེ་ཀ་སྙིང་རྗེ་ཛད། ཡེ་ཤུ་ཁང་པའེ་ནང་ང་སྐྱོད་ད་ཅིག་ཞ་ར་ཉིས་ཀོ་ཁོང་ཡོད་ས་ཡོངས། ཁོང་ངི་མོལས། ངའེ་ཁྱོ་ཞ་ཕན་ཅུག་ཉན་ཨིན་སམས་ཏེ་ཨིད་ཆེས་ཅོའ་ད། ཁོང་ཉིས་ཀོའེ་ཟེརས། ང་ཞའེ་ཨིད་ཆེས་ཅོའད། ཏེ་ནེ་ཡེ་ཤུའི་ཁོང་གུན་ནི་མིག་གི་ཀ་ཆག་རྩེའ་ཛད་དེ་མོལས། ཁྱོ་ཞ་ཨིད་ཆེས་ཡོད་ཁན་ནང་ཞིན་གྲུབ་ཤིག། ཁོང་གུན་ནི་མིག་གྱལ་ཏེ་ཐོང་ཐུབ། ཡང་ཡེ་ཤུའི་ཁོང་གུན་ལ་འི་བོའེ་སྐོར་ལ་སུའང་མ་ཤད་མོལ་ཏེ་སྤང་ཕུད་ད་ཛད། ཨིན་ནའང་ཁོང་གུན་ཕི་ལོག་ག་སོང་སྟེ་ཡུལ་ལྗོངས་གང་པོའེ་ནང་ང་ཡེ་ཤུའི་ཁོང་གུན་ལ་ཛད་ཁན་ནི་ནས་ཚུལ་བོ་ཕེལ་ཅུགས། ཁོང་ཉིས་ཀོ་ཆ་ཚར་ར་ཅིག་རྡུད་ཞུགས་ཁན་ཧན་ཌང་ཞིག་ཡེ་ཤུ་ཡོད་ས་ཁྱོངས། ཡང་རྡུད་པོ་ཕིང་ང་ཅིག་ཧན་ཌང་བོའེ་སྤེ་ར་ཏངས། མི་ཚོགས་ཧ་ལས་ཏེ་ཟེརས། ཨིས་ར་ཨེལ་ལི་ནང་ང་འི་ཙོགས་ཤིག་མ་ནེ་མ་ཐོང་། ཨིན་ནའང་ཕ་རུ་ཤི་པ་གུན་ནི་ཟེརས། རྡུད་གུན་ནི་གོ་བོའེ་ཁོའ་རྡུད་གུན་ཕིང་ཅེས་སི་ཁྱུད་ཏངས་ཏེ་ཨིན་ནོག། གཙོ་བོ་ཡེ་ཤུ་གྲོང་ཁྱེར་དང་གམ་ཡུལ་ཚང་མ་ལ་སྐྱོད་དེ་དུ་ཁང་གུན་ནི་ནང་ང་ལབ་ཞ་སལ་ཨིན་ནམ་ཁའེ་གྱལ་སྲིད་དི་གའ་མོའེ་ནས་ཚུལ་བོ་ཤད་ད་ཛདས། ཡང་ཟུར་མོ་དང་ནད་ཚང་མ་ཕན་ཅུག་ག་ཛདས། ཁོང་ངི་མི་ཚོགས་པོ་གཟིགས་ས་ཅིག་ཁོང་གུན་ནི་ཀ་སྙིང་རྗེ་སྐྱེས། ཅིའ་ཟེར་ན་ཁོང་གུན་ནགས་ཐོང་ཁན་ཡང་རོགས་མ་ཐོབ་ཁན་ལུག་རྫི་མེད་ཁན་ནི་ལུག་ཙོགས་ཡོད་པིན། ཏེ་ནེ་ཡེ་ཤུའི་ལོབ་ཕྲུགས་གུན་ལ་མོལས། སྟོན་ཐོག་མང་པོ་ཞིག་རྔ་ཆོག་ཆོག་དུག། ཨིན་ནའང་སྟོན་ཐོག་རྔ་ཁན་ནི་ལས་མི་མ་ཉུང་ངུན་ཞིག་མ་ནེ་མི་དུག། ཏེ་བོའེ་ཕིའ་སྟོན་ཐོག་གི་དག་པོ་དཀོན་མཆོག་ག་སྟོན་ཐོག་རྔ་ཁན་ནི་ལས་མི་མང་ང་ཀལ་ལ་ཛད་ཅེས་ལ་ཞུ་བ་ཕུལ།